ܣܢܒܐ ܘܒܪܐ ܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ. ܐܡܝܢ. ܡܪܢ ܝܫܘܥ ܡܫܝܚܐ ܡܪܠܗ ܠܬܐܘܡܐ: ܐܕܐ ܕܚܙܠܟ ܠܝ ܡܗܝܡܢܠܟ، ܛܘܒܐ ܠܐܢܝ ܕܚܙܠܗ ܠܝ ܘܡܗܝܡܢܠܗ. ܘܚܘܫܒܢܐ ܝܐ ܡܗܝܡܢ̈ܐ، ܟܡܝܠܐ ܠܗ ܚܘܫܒܐ ܚܕܬܐ، ܘܚܘܫܒܢܐ ܟܡܫܓܠܝܢܐ ܘܟܦܗܡܝܢܐ ܐܝ ܬܫܥܝܬܐ ܕܫܠܝܚ̈ܐ ܩܕܝܫ̈ܐ، ܟܬܒܢ ܬܢܝܐ ܒܝ ܥܕܬܐ، ܐܬܪܥܐ ܙܓܝܪ̈ܐ ܘܐܫܒܝܒ̈ܐ ܙܓܝܪ̈ܐ، ܡܝܙܚܬܐ ܕܘ ܥܡܐ ܝܗܘܕܝܐ. ܘܒܘ ܚܘܫܒܢܐ ܣܪܐ ܟܚܙܝܢܐ ܐܝ ܕܪܒܐ ܬܐܘܡܐ ܐܘ ܫܠܝܚܐ ܕܥܒܪ ܐܘ ܟܫܠܐ ܘܐܘ ܫܟܘܟ ܒܠܒܗ، ܥܠ ܕܚܙܐ ܠܗ ܟܕ ܬܠܡܝ̈ܕܐ ܩܕܝܫ̈ܐ ܐܝ ܩܝܡܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܒܝܢ ܡܝ̈ܬܐ. ܕܥܪܝܢܐ ܥܡ ܚܕ̈ܕܐ ܠܘ ܚܘܫܒܐ ܕܦܐܬ، ܐܘ ܚܘܫܒܐ ܪܒܐ ܕܝ ܩܝܡܬܐ ܦܪܘܩܝܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܒܝܢ ܡܝ̈ܬܐ. ܩܕܝܫܐ ܡܪܝ ܐܦܪܝܡ ܐܘ ܫܡܫܐ ܕܣܘܪ̈ܝܝܐ ܟܐܡܪ ܒܚܕ ܡܢ ܡܡܪ̈ܝܕܗ: ܠܝܬܐ ܪܒܬܪ ܡܘ ܝܘܡܐ ܕܝ ܩܝܡܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܠܝܢ ܒܘ ܝܘܡܢܐ ܡܩܡܠܗ ܠܢ ܐܥܡܗ ܡܝ ܚܛܝܬܐ، ܡܚܠܨܠܗ ܠܢ ܡܘ ܡܘܬܐ، ܘܡܪܚܩܠܗ ܐܘ ܣܛܢܐ ܘܐܘ ܫܝܕܐ ܡܝ ܒܝܢܬܝܢܐ. ܐܘ ܚܘܫܒܐ ܕܒܩܡ ܐܕܝܘܡܐ، ܚܙܝܢܐ ܐܝ ܕܪܒܐ ܡܪܝܡ ܘܡܪܝܡ، ܡܪܝܡ ܐܝ ܡܓܕܠܝܬܐ، ܡܪܝܡ ܐܝ ܐܡܐ ܕܝܘܣܝ ܘܕܫܠܘܡ، ܐܝ ܕܪܒܐ ܐܙܢܝܐ ܠܘ ܩܒܪܐ، ܡܘܒܠܐ ܐܥܡܝܗ ܒܣܡܐ، ܕܡܒܣܡܝ ܐܝ ܕܘܟܬܐ ܩܕܝܫܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ. ܚܙܠܗ ܐܘ ܩܒܪܐ ܟܠܗ ܚܠܝܐ. ܚܙܠܗ ܒܘ ܦܬܟܪ ܕܒܗ ܕܢܫܐ ܐܬܝ ܓܢܘܠܗ ܐܝ ܠܫܐ ܐܘ ܦܓܪܐ ܕܘ ܡܪܝܕܢ ܝܫܘܥ ܡܫܝܚܐ. ܡܘܚܐ ܝܬܝܒܐ ܝܘܢ ܬܡܐ، ܒܟܝܐ، ܚܪܝܐ، ܚܙܢܝܐ. ܘܡܠܐܟܐ ܕܐܠܗܐ ܕܟܬܒܗ ܠܒܝܫܐ ܓܘܠ̈ܐ ܚܘܪ̈ܐ، ܐܒܥ ܕܡܩܘܐ ܡܪܝܡ، ܕܡܦܗܡܠܗ ܠܐ ܢܫܐ ܓܢܘܠܗ، ܐܠܐ ܗܘ ܩܐܡ ܒܝܢ ܡܝ̈ܬܐ، ܘܐܒܥ ܕܡܡܛܐ ܠܒܠܝܗ، ܕܗܘ ܡܪܠܗ ܠܟܘ ܒܘ ܝܘܡܐ ܕܬܠܬܐ ܕܩܐܡ ܒܝܢ ܡܝ̈ܬܐ. ܗܝܐ ܒܘ ܫܟܠܢܐ ܡܒܪܡܠܗ ܦܬܗ ܘܚܙܐ ܠܗ ܝܫܘܥ. ܠܐ ܕܝܥܐ ܕܟܬܝܐ ܝܫܘܥ، ܫܘܠܐ ܕܟܬܝܐ ܒܪܢܫܐ ܓܢܢܐ، ܥܒܕܐ ܒܝ ܓܢܬܐ ܒܝ ܒܟܬܐ، ܡܪܠܗ ܠܗ ܐܡܪ: ܩܝܐ ܟܒܟܬ؟ ܡܕܥܪܠܗ ܐܥܠܗ ܘܡܪܠܗ ܠܗ: ܐܝܕܐ ܗܬ ܡܕܠܘܟ، ܡܪܠܝ ܘܡܕܥܪܠܢ ܝܐ. ܗܘܠܝ ܝܐ، ܟܒܥܢܐ ܚܙܝܢܐ ܐܘ ܡܪܝܕܝ. ܡܕܥܪܠܗ ܐܥܠܗ ܐܡܪ: ܡܪܝܡ. ܡܘ ܩܠܐ ܕܡܪܠܗ ܠܗ ܡܪܝܡ، ܐܕܝܥܐ ܕܟܬܝܐ ܝܫܘܥ، ܡܪܠܗ ܠܗ ܒܘ ܠܫܢܐ ܥܒܪܝܐ ܪܒܘܢܝ. ܟܬܝܐ ܐܝ ܡܥܢܝܕܗ ܡܠܦܢܐ. ܐܕܝܥܐ ܕܡܩܕܡܠܗ، ܐܡܪ: ܠܐ ܡܩܕܡܬܠܝ، ܠܐ ܐܬܝ ܐܘ ܙܒܢܝܕܝ. ܙܟܝܐ ܪܗܛܝܐ ܡܚܒܪܝܐ ܠܫܠܝܚ̈ܐ ܠܬܠܡܝ̈ܕܝܕܝ، ܘܡܪܗ ܕܚܙܠܟ ܠܝ. ܘܡܪܗ ܕܪܙܢܝܐ ܠܘ ܓܠܝܠܐ، ܬܡܐ ܒܕܘܬܝܢܐ ܩܡܘܬܝܗ. ܚܙܝܢܐ ܒܬܪ ܡܝ ܩܝܡܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܓܠܒܐ ܢܩܬ ܡܚܘܝܠܗ ܪܘܚܗ ܒܕܘܟܬܐ ܡܫܚܠܦܐ، ܐܘ ܡܝܕܢܐ ܕܟܡ ثابت ܕܝ ܩܝܡܬܐ ܕܟܬܝܐ ܫܪܝܪܬܐ، ܠܐ ܬܝܐ ܟܕ ܝܠܦܢ̈ܐ ܢܘܟܪ̈ܝܐ ܕܒܙܒܢ̈ܐ ܩܡܝ̈ܐ ܡܪܗ ܐܡ ܐܝ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܠܐ ܬܝܐ ܫܪܝܪܬܐ. ܗܘܠ ܠܐܕܝܘܡܐ ܐܘ ܥܡܐ ܝܗܘܕܝܐ، ܡܣܟܐ ܕܐܝܡܠܬܐ، ܕܪܝܫܢ̈ܐ ܕܟܗܢ̈ܐ، ܕܩܫܝܫ̈ܐ ܕܘ ܥܡܐ ܕܘ ܙܒܢܐ ܗܘܐ. ܐܝܢܐ ܩܕ ܚܙܠܗ ܕܡܫܝܚܐ ܩܐܡ ܒܝܢ ܡܝ̈ܬܐ، ܐܕܝܥܝ ܐܘ ܥܡܐ ܕܫܡܥ ܐܝܬܐ ܕܡܪܬܬܐ ܐܝ ܪܒܬܐ، ܓܠܒܐ ܓܙܡܝܐ ܒܬܪܗ، ܡܘܚܐ ܡܩܢܥܐ ܐܩ ܩܣܛܘܢܪ̈ܐ، ܡܩܢܥܐ ܐܢ ܢܛܘܪ̈ܐ ܗܢܝ ܕܢܛܪܝ ܗܘܘ ܩܒܪܐ، ܡܪܢܗ: ܡܪܘ، ܐܝܕܐ ܢܫܐ ܕܡܫܝܠܟܘ، ܐܬܢ ܐܬ ܬܠܡܝܕܝ̈ܕܐ ܓܢܘܒܐ ܘܡܘܒܠܐ ܐܥܡܝܐ، ܚܬܐ ܢܫܐ ܕܙܝܐ ܒܬܪܗ ܘܕܡܗܝܡܢܝ ܐܝ ܚܪܝܬܐ ܕܘܝܐ ܐܟ ܪܒܬܪ ܡܝ ܩܡܝܬܐ. ܘܥܡܐ ܓܠܒܐ ܓܙܝܐ ܒܬܪܗ ܘܐܥܡܝܢܐ ܠܟܦܐ ܐܝܫ ܢܫܐ. ܘܗܠ ܐܕܝܘܡܐ ܐܝ ܗܝܡܢܘܬܐ ܕܘ ܥܡܐ ܝܗܘܕܝܐ، ܟܡܝ ܕܐܬ ܬܠܡܝܕ̈ܐ ܕܡܫܝܚܐ، ܕܡܕܐ ܘܡܘܒܠܐ ܠܟܐ ܡܗܝܡܢܝ ܩܐܡ ܒܝܢ ܡܝ̈ܬܐ، ܘܥܡܐ ܝܗܘܕܝܐ ܕܐܕܝܘܡܐ ܗܫ ܟܡܬܝܟܢܝ ܡܫܝܚܐ ܓܕܘܬܐ ܘܡܬܝܕܐ ܘܩܡܝܐ. ܘܐܚܢܐ ܐܡܫܝܚܝ̈ܐ ܟܡܝܢܐ ܕܡܫܝܚܐ ܐܬܝ ܠܗ ܩܐ ܩܡܝܬܐ، ܡܚܠܨܬܐ ܠܢ ܡܝ ܚܛܝܬܐ، ܐܬܝ ܠܘ ܚܫܐ، ܡܥܕܒܐ ܘܚܟܡܐ، ܘܨܠܘܒܐ ܥܠ ܐܘ ܩܝܣܐ ܕܘ ܨܠܝܒܐ، ܘܒܙܠܐ ܐܘ ܐܕܡܝܕܐ ܠܫܢ ܐܘ خلاص ܟܠ ܚܕ ܚܕ ܡܢܝܢܐ. ܐܝܢܐ ܩܐ ܩܡܝܬܐ ܐܬܝ ܡܬܝܐ ܡܟܝܟܐ، ܘܟܢܛܪܝܢܐ ܐܝܢܐ ܩܐ ܕܬܪܬܐ، ܓܕܘܬܐ ܟܕ ܡܠܟܐ، ܓܕܘܬܐ ܥܠ ܥܝܒ̈ܐ ܕܫܡܝܐ، ܕܪܒܐ ܬܓܐ ܕܟܘܒܐ ܕܡܬܚܬ ܥܠ ܪܫܗ، ܓܡܬܚܬ ܬܓܐ ܕܢܘܪܐ ܕܫܠܗܒܝܬܐ، ܕܠܗܒܐ ܕܡܬܚܬܐ ܒܪܫܐ ܕܡܪܢ ܝܫܘܥ ܡܫܝܚܐ، ܐܝܢܐ ܩܝܐ ܒܡܟܝܟܘܬܐ، ܒܡܪܚܡܢܘܬܐ، ܘܗܘܠܝ ܕܩܝܐ ܚܪܝܬܐ، ܘܒܝܗܒܐ فرصة ܠܚܛܝ̈ܐ ܬܝܒܝ. ܐܝܢܐ ܒܘ ܡܬܝܐ ܕܬܪܝ، ܐܘ ܬܪܥܐ ܕܡܪܚܡܢܘܬܐ ܒܡܨܚܪ، ܐܝܢܐ ܩܝܐ ܟܠ ܚܕ ܚܕ ܡܢܝܢܐ ܠܓܘܠܢ ܕܐ ܥܡܠܝܕܐ، ܠܓܘܠܢ ܕܘ فعل ܕܝܕܐ، ܓܕܒܝܠܗ ܐܝ ܡܠܟܘܬܐ، ܐܘ ܪܚܬ ܡܬܟܘܬܢܝ، ܐܝ ܓܗܢܐ ܕܝܢܘܪܝܕܐ ܕܠܬܠܐ ܛܦܝܐ، ܟܬܝܐ ܥܬܡܐ ܒܪܝܬܐ، ܐܝܬܠܘ ܥܝܕܐ ܡܟܡܝܬܐ، ܐܘ ܕܟܘܡܐ ܕܟܝܬܐ، ܚܘܪܘܟ ܫܝܢܐ ܕܟܡܘܟܢ ܐܥܠ ܫܘܢܐ ܒܚܕܘܕܐ. ܚܙܝܢܐ، ܐܝܢܐ ܩܕ ܩܡܝܬܐ ܕܡܚܘܐ ܠܗ ܪܘܚܗ، ܐܝܢܐ ܩܕ ܩܐܡ ܒܝܢ ܡܝ̈ܬܐ ܠܡܪܝܡ. ܒܬܪ ܒܘ ܕܪܒܐ ܕܥܡܐܘܣ. ܒܬܪ ܒܝ ܥܠܝܬܐ ܬܪܬܝ ܢܩܬ، ܟܬܘܢ ܠܬܝܢܐ ܐܫ ܫܠܝܚ̈ܐ ܩܕܝܫ̈ܐ ܢܩܬ ܕܘܡܐ ܬܐܘܡܐ ܘܫܠܝܚܐ، ܘܐܝܢܐ ܩܕ ܬܪܬܐ ܒܬܪ ܡܢ 8 ܝܘܡ̈ܐ ܥܡ ܬܐܘܡܐ ܘܫܠܝܚܐ. ܘܓܠܒܐ ܢܩܬ ܡܚܘܐ ܠܗ ܪܘܚܗ، ܒܢ 40 ܝܘܡܢ̈ܐ ܒܬܪ ܡܝ ܩܝܡܬܐ، ܡܩܡ ܕܣܘܠܩ ܠܫܡܝܐ، ܚܬܐ ܕܡܬܒܬ ܐܡܗܝܡܢ̈ܐ ܩܐܡ، ܘܐܝܢܐ ܩܬܗ ܠܐ ܡܩܡ ܟܕ ܡܩܡ ܡܝ ܩܝܡܬܐ، ܕܡܚܘܐ، ܕܘܒܐ ܘܫܩܠ، ܕܡܫܓܠ ܘܕܟܘܪܙ، ܐܠܐ ܐܝܢܐ ܩܬܗ ܡܫܓܠ ܗܘܐ ܐܪ ܪܙܐ ܕܝ ܐܠܗܘܬܐ، ܕܡܦܗܡܐ ܠܫܠܝܚ̈ܐ ܩܕܝܫ̈ܐ ܐܪ ܪܙܐ ܕܝ ܡܠܟܘܬܐ، ܕܡܬܒܬ ܠܗ ܒܕܡܗܝܡܢ̈ܐ، ܚܬܐ ܩܪܝܢܐ ܒܬܪ ܡܝ ܩܝܡܬܐ، ܥܡ 500 ܦܪ̈ܨܘܦܐ شخصات ܠܬܢ، ܘܗܘܟܐ ܓܠܒܐ ܢܩܬ ܡܚܘܐ ܠܗ ܪܘܚܗ، ܡܩܡ ܕܣܘܠܩ ܠܫܡܝܐ. ܚܙܝܢܐ ܒܬܪ ܡܝ ܩܝܡܬܝܕܐ ܒܘ ܚܫܒܐ ܕܦܐܬ، ܐܘ ܟܬܒܐ ܩܕܝܫܐ ܟܐܡܪ ܐܝܢܐ ܩܕ ܗܘܝ ܗܘܐ ܪܡܫܐ ܥܨܪܝܐ ܕܝܘܡܐ ܕܚܫܒܐ، ܟܕ ܥܒܕܐ ܐܝ ܕܪܒܐ ܐܬܪ ܥܐܕܐ ܨܓܝܪܐ، ܫܒܝܪܟܐ ܥܐܕܐ ܨܓܝܪܐ، ܡܪܢ ܝܫܘܥ ܡܫܝܚܐ ܥܠ غفلة ܥܒܪ. ܢܫܐ ܠܦܬܚ ܠܗ ܠܗ ܬܪܥܐ. ܢܫܐ ܠܦܬܚ ܠܗ ܠܗ ܐܘ شباك، ܟܕ ܐܝ ܕܪܒܐ ܕܡܘܠܕ ܒܡܪܝܡ، ܠܫܪܐ ܠܗ ܐܟ ܒܬܘܠܝܕܐ، ܠܐ ܟܕ ܟܠ ܢܫܐ ܡܘܠܕ ܢܦܩ ܟܕ ܐܠܗܐ. ܟܕ ܐܝ ܕܪܒܐ ܐܝܢܐ ܩܕ ܟܬܘܐ ܒܘ ܩܒܪܐ، ܐܝܢܐ ܩܕ ܩܐܡ ܒܝܢ ܡܝ̈ܬܐ، ܢܦܩ. ܐܝ ܟܐܦܐ ܪܒܬܐ ܡܚܬܐ ܗܘܐ ܥܠ ܐܘ ܬܪܥܐ ܕܘ ܩܒܪܐ، ܐܠܐ ܠܬܦܟܪܐ ܠܡܓܡܕܪܐ ܠܗ، ܢܦܩ. ܐܘ ܡܠܐܟܐ ܒܬܪ ܡܕܩܐܡ ܓܡܕܪܐ ܠܗ، ܚܬܐ ܐܝܢܐ ܩܕ ܐܬܢ ܡܪܝܡ ܘܡܪܝܡ ܘܒܬܪ ܦܛܪܘܣ ܘܝܘܚܢܢ ܠܚܫܒܝ ܗܫ ܡܫܝܚܐ ܠܐ ܗܘ ܓܡܝܐ. ܟܕ ܐܝ ܕܪܒܐ ܢܦܩ ܒܘ ܡܘܠܕܝܕܐ. ܟܕ ܐܝ ܕܪܒܐ ܢܦܩ ܒܘ ܩܒܪܐ، ܗܘܟܐ ܣܬܢܐ ܒܘ ܝܘܡܢܐ ܥܒܪ ܠܝ ܥܠܝܬܐ، ܐܬܪ ܥܣܩܝܪܐ ܘܡܝܕܢܐ ܟܡܚܘܐ ܟܡܬܒܬ ܕܟܬܝܐ ܐܠܗܐ. ܠܐܬܝܒܐ ܡܢ ܬܡܐ ܙܝܥܝܒܐ، ܐܝ ܕܪܒܐ ܩܛܠܗ ܘܨܠܒܗ ܘܪ̈ܒܬܐ ܘܡܠܦܢܬܐ ܘܡܪ̈ܬܐ ܘܪ̈ܝܫܬܐ، ܙܝܥܝܒܐ ܕܗܢܣܢ ܕܡܩܛܠܝ. ܗܫܐ ܪܘܚܐ ܩܕܝܫܐ ܠܐ ܢܚܬܘ ܐܥܠܝܗ. ܐܗܐ ܫܠܝܚ̈ܐ ܩܕܝܫ̈ܐ ܟܕܒܪܬܝܢܐ ܗܘܢ. ܗܢܣܢ ܡܢܝܗ ܙܝܥܝܒܐ، ܡܢܝܗ ܢܩܨܬ ܙܝܥܝܒܐ، ܒܣ ܐܘ ܪܘܚܐ ܩܕܝܫܐ ܕܢܚܬ ܒܘ ܝܘܡܐ ܕܚܡܫܝ، ܒܘ ܝܘܡܐ ܕܦܢܛܝܩܘܣܛܝ، ܒܘ ܝܘܡܐ ܕܪܫܫ، ܢܚܬ ܥܠ ܫܠܝܚ̈ܐ، ܐܝܢܐ ܩܕ ܢܚܬ ܐܥܠܝܗ، ܐܝ ܙܘܚܬܐ ܕܒܝܗ ܐܪܙܘܐ. ܐܝܕܐ ܒܘ ܝܘܡܢ̈ܐ ܕܗܘܐ ܝܘܡܐ ܕܪܫܫ، ܓܘ ܦܬܚܝܒܐ ܬܪܥܐ، ܓܘ ܦܬܚܝܒܐ ܫܒܒܢ، ܡܢܫܐ ܐܒܕܐ ܠܐ ܙܝܥܝܒܐ. ܐܝܢܐ ܩܕ ܥܒܪ، ܝܫܘܥ ܩܐܡ ܒܝܢܬܝܗ ܐܡܪܗ ܠܢ: ܫܠܡܐ ܐܥܡܝܟܘ. ܚܙܝܢܐ ܐܝܢܐ ܩܐ ܩܕܡܝܬܐ، ܢܩܐ ܐܚܪܬܐ ܐܘܠܗ ܠܢ ܫܠܡܐ، ܘܓܠܒܐ ܢܩܐ ܕܒܡܕܒܪܢܘܬܐ ܘܒܗܘܐ ܫܠܡܐ. ܬܘܒܝܗܘܢ ܠܥܒܕܝ ܫܠܡܐ ܕܒܢܘ ܕܐܠܗܐ ܢܬܩܪܘܢ. ܒܟܪܘܙܘܬܝܗܝ ܕܥܠܘܬܐ ܠܛܘܪܐ ܕܙܝܬܘܢܐ. ܛܘܒܐ ܠܣܝܘܡ̈ܐ ܕܫܠܡܐ، ܕܢܐ ܒܢܝ̈ ܕܐܠܗܐ ܕܡܩܪܝܝ. ܐܘ ܫܠܡܐ ܕܡܪܢ ܝܫܘܥ ܡܫܝܚܐ ܠܐ ܬܘܚ ܕܘ ܫܠܡܐ ܐܝܕܐ. ܢܩܐ ܕܓܠܒܐ ܟܡܝܢܐ ܫܠܡܐ ܘܫܝܢܐ ܠܚܕܕܐ، ܒܣ ܒܒܝܢܐ ܠܐ ܗܘܟܐ ܟܒܥܐ ܠܚܕܕܐ. ܢܩܐ ܕܟܡܫܓܝܢܐ ܒܘ ܫܠܡܐ، ܒܣ ܐܝܢܐ ܩܕ ܟܘܬܝܢܐ ܠفعل، ܒܒܝܢܐ ܠܐ ܗܘܟܐ ܟܒܥܐ. ܒܣ ܐܘ ܫܠܡܐ ܕܡܫܝܚܐ، ܐܘ ܫܠܡܐ ܕܐܠܗܐ، ܫܠܡܐ ܫܪܝܪܐ، ܫܠܡܐ حقيقي، ܕܡܘܠܒܐ، ܟܘܒܝܢܐ ܠܡܬܠܐ ܕܟܠܙܡ ܕܡܗܠܟܝܢܐ ܒܘ ܫܠܡܢܐ. حتى ܕܡܬܒܬ ܟܬܝܐ ܗܘ ܕܠܐ ܥܒܪ ܫܟܘ ܟܘ ܟܫܠܐ ܒܠܒܝܗ، ܡܚܘܠܗ ܠܢ ܐܝܕܬ̈ܐ، ܡܚܘܠܗ ܠܢ ܚܣܪܝܬܐ، ܦܨܝܚܝ ܝܐ ܬܠܡܝܕܐ ܕܚܙܠܗ ܠܡܪܢ. ܗܪܟܐ ܓܠܒܐ ܟܡܫܝܠܝ، ܦܘܠܘܣ ܫܠܝܚܐ ܟܐܡܪ، ܐܘ ܒܪܢܫܐ ܐܘ إنسان ܕܟܡܝܬ ܒܚܒܠܐ ܐܘ ܒܥܝܒܐ، ܒܘ ܓܘܫܡܝܕܗ، ܒܠܫܝܕܗ، ܐܝܢܐ ܩܕ ܩܐܡ ܒܝܢ ܡܝ̈ܬܐ ܘܥܝܒܢܐ ܟܙܝܐ. ܕܡܝܢܐ ܢܫܐ ܪܚܡܬ ܟܘܬܢܝ ܕܗܘܐ ܣܡܝܐ ܘܡܝܬ، ܒܩܝܡܬܐ ܒܘ ܡܬܝܐ ܕܬܪܝ ܕܡܫܝܚܐ ܠܐ ܣܡܝܐ ܒܩܐܡ. ܐܘ إنسان ܕܡܝܬ ܒܟܐܒܐ، ܒܣ ܒܩܝܡܬܐ ܝܩܐܡ ܚܠܝܡܐ، ܣܓܠܢܐ. ܠܝܬܐ ܟܐܒܐ ܒܘ ܒܪܢܫܐ. حتى ܟܝܬܐ ܪܢܝܐ ܣܢܐ ܒܗܬܝܕܢ، ܟܐܡܪ ܟܠܗ ܝܩܝܡܝ ܥܘܡܪܝܗ 30 ܫܢ̈ܐ. 30 ܫܢ̈ܐ ܟܗܘܐ ܥܘܡܪܐ ܕܐܘ إنسان ܟܗܘܐ ܟܡܝܠܐ. حتى ܓܘ ܒܘ ܥܡܐ ܝܗܘܕܝܐ، ܐܘ إنسان ܕܠܐ ܡܛܐ ܗܘܐ ܥܘܡܪܗ 30 ܫܢ̈ܐ، ܠܝܬ ܗܘܐ ܠܗ حق ܒܟܢܘܫܬܐ، ܟܝܬܐ ܝܕܥܝܬܐ ܕܐܕܝܘܡܐ، ܟܪܙ ܐܘ ܕܡܘܠܕ. ܡܐ 30 ܫܢ̈ܐ ܠܠܥܠ، ܠܝܬ ܗܘܐ ܠܗ حق ܩܕ ܩܐܡ ܘܕܡܫܓܠ. ܟܐܡܪ ܐܗܐ ܓܪܚܢܝ ܕܡܫܝܚܐ ܐܝܢܐ ܩܕ ܩܐܡ ܒܝܢ ܡܝ̈ܬܐ، ܡܪܝ ܝܥܩܘܒ ܕܣܪܘܦ ܟܐܡܪ ܟܡܝܠܐ ܩܐܡ. ܠܐ ܡܚܘܐ ܗܘܐ ܕܘܟܬܐ، ܠܐ ܕܪܒܐ ܣܡܪ̈ܐ، ܠܐ ܒܐܝܕܬ̈ܐ، ܠܐ ܒܪܓܠܬ̈ܐ، ܠܐ ܒܚܣܪܝܕܐ، ܠܐ ܡܚܘܢ ܗܘܐ، ܐܠܐ ܐܝܢܐ ܩܕ ܥܒܪ ܣܐ ܫܠܝܚ̈ܐ ܦܬܝܚܝ. ܟܕ ܬܕܡܪܬܐ، ܟܕ ܥܓܘܒܐ ܦܬܝܚܝ، حتى ܕܝܕܥܝ ܗܘ ܝܐ. ܟܐܡܪ ܣܟܝܪܝ ܢܩܐ ܐܚܪܬܐ. ܣܟܝܪܝ ܒܬܪ ܢܩܐ ܐܚܪܬܐ، ܢܩܐ ܐܚܪܬܐ ܡܪܢ ܝܫܘܥ ܡܫܝܚܐ ܐܡܪܗ ܠܢ ܫܠܡܐ ܐܥܡܝܟܘ. ܐܝ ܕܪܒܐ ܕܡܫܕܪܗ ܠܝ ܐܘ ܒܒܝܕܝ، ܐܘܢܣܢ ܟܡܫܕܪܢ. ܘܐܝܢܐ ܩܕ ܐܡܪܗ ܗܢܝ، ܢܦܚܠܗ ܦܬܝܗ ܘܐܡܪܗ ܠܢ، ܡܩܒܠܘ ܐܘ ܪܘܚܐ ܩܕܝܫܐ، ܐܝܕܐ ܕܡܣܡܚܝܬܘ ܚܛܗ̈ܐ ܕܢܫܐ ܕܡܣܡܚܝ ܠܗ. ܐܝܕܐ ܕܡܣܪܝܬܘ ܚܛܗ̈ܐ ܕܢܫܐ ܕܡܬܘܣܪܝ. ܐܢܐ ܒܗܬܝܕܢ، ܟܡܝ ܒܘ ܡܕܢܐ ܕܐܡܪܗ ܠܢ، ܐܝܢܐ ܩܕ ܢܦܚܠܗ ܦܬܝܗ. ܐܘ ܡܕܐ ܕܡܣܪܝܬܘ ܡܬܘܣܪ، ܡܕܐ ܕܫܪܝܬܘ ܡܫܪܐ، ܗܪܟܐ ܗܘܠܗ ܠܢ ܐܘ ܫܘܠܛܢܐ ܕܟܗܢܘܬܐ. ܐܝܢܐ ܩܕ ܡܫܕܪܗ ܠܢ ܬܪܝ ܬܪܝ ܐܗܐ ܫܠܝܚ̈ܐ، ܐܡ ܣܒܪ̈ܢܐ، ܬܡܐ ܪܣܡܝܠܗ ܡܫܡܫܢ̈ܐ. ܘܐܕܝܘܡ ܐܝܢܐ ܩܕ ܢܦܚܠܗ ܦܬܝܗ، ܐܘ ܡܕܐ ܕܫܪܝܬܘ ܠܗ، ܐܘ ܡܕܐ ܕܡܣܪܝܬܘ ܠܗ، ܗܘܠܗ ܠܢ ܐܘ ܫܘܠܛܢܐ ܕܟܗܢܘܬܐ. ܘܒܘ ܝܘܡܐ ܕܣܘܠܩܐ، ܐܝܢܐ ܩܕ ܣܠܩ ܠܫܡܝܐ، ܦܬܚܠܗ ܐܝܕܬ̈ܗ ܘܡܥܠܐ ܠܗ ܥܠ ܡܪ̈ܝܫܝܗ، ܐܢܐ ܒܗܬܝܕܢ ܟܡܝ، ܗܪܟܐ ܗܘܠܗ ܠܢ ܡܘܗܒܬܐ ܕܐܦܣܩܘܦܘܬܐ، ܕܚܣܝܘܬܐ. ܐܝܢܐ ܩܕ ܡܫܕܪܝ ܠܗ ܬܪܝ ܬܪܝ، ܗܘܢ ܫܡܫ̈ܐ. ܐܝܢܐ ܩܕ ܢܦܚܠܗ ܦܬܝܗ، ܗܘܠܗ ܠܢ ܐܝ ܟܗܢܘܬܐ. ܘܡܐܟܡ ܕܣܠܩ ܠܫܡܝܐ، ܡܥܠܐ ܠܗ ܐܝܕܬܝܗ ܘܒܪܟܠܗ ܠܢ، ܡܨܠܐ ܠܗ ܐܥܠܝܗ، ܗܘܠܗ ܠܢ ܬܘܡܐ ܗܘ ܫܠܝܚܐ ܚܙܝܢܐ ܠܐ ܒܣܝܡܐ ܩܐ ܬܥܠܝܬܐ، حتى ܒܘ ܫܘܢܝܐ ܕܝܢ ܕܪܩ ܐܠܗܐ، ܟܕ ܫܠܝܚ̈ܐ ܐܚܪ̈ܢܐ ܠܐ ܡܠܚܩ ܠܗ ܕܡܬܐ ܠܘ ܫܘܢܝܝܢܐ. ܗܪ ܟܣ ܕܝܢܐ ܩܐ ܕܐܬܝ، ܒܬܪ ܡܕܚܙܐ ܠܗ ܡܫܝܚܐ، ܐܙܝܐ ܡܒܝܢܬܝܗܝ. ܐܝܢܐ ܩܐ ܕܐܬܝ ܬܘܡܐ، ܒܬܪ ܡܕܐܙܝܐ ܡܫܝܚܐ، ܐ ܫܠܝܚ̈ܐ ܩܕܝܫ̈ܐ ܟܡܝ ܠܗ: ܬܘܡܐ، ܬܘܡܐ، لو ܕܝܕܥܬ ܡܢ ܗܘܝ. ܚܙܐ ܠܢ ܡܫܝܚܐ ܩܐܡ، ܚܙܐ ܠܢ ܕܘܟܬܐ ܕܐ ܒܣܡܪܐ ܕܐܝܕܬ̈ܐ ܘܪܓܠܬ̈ܐ ܘܚܨܪܝܬܐ. ܡܫܝܚܐ ܩܐܡ ܒܝܢ ܡܝ̈ܬܐ، ܬܘܡܐ ܗܪ ܟܚܒܝܢ. ܬܘܡܐ ܚܙܝܢ غلبة، ܩܝ ܚܕܐ ܚܪܢܝܕܐ ܠܐ ܚܙܐ ܠܗ ܐܝ ܩܝܡܬܐ. ܗܪ ܟܐ ܡܪܝ ܝܥܩܘܒ ܕܣܪܘܓ، ܐܕܝܘܡ ܟܡܢܐ غلبة ܡܪܝ ܝܥܩܘܒ ܕܣܪܘܓ، ܘܐܝ ܫܬܐܣܬܐ ܟܠܗ، ܥܠ ܟܬܝܐ ܐܘ ܕܘܟܪܢܐ ܕܘ ܫܘܢܝܝܕܐ، ܕܘ ܡܘܬܝܕܐ ܕ1500 ܫܢ̈ܐ، غلبة ܟܡܢܛܝܢܐ ܡܬܠܐ، حتى ܕܝܕܥܝܢܐ ܡܪܝ ܝܥܩܘܒ ܡܢܝ ܗܘ، ܡܢ ܟܬܒ ܠܗ ܘܡܢ ܡܪ ܠܗ، ܘܡܢ ܬܪܐ ܠܗ ܝܪܬܘܬܐ ܪܒܬܐ ܠܝ ܥܕܬܝܕܢ. ܡܪܝ ܝܥܩܘܒ ܕܣܪܘܓ ܟܐܡܪ ܒܘ ܙܒܢܢܐ، ܐܝܢܐ ܩܕ ܚܙܐ ܠܗ ܡܫܝܚܐ ܗܢ ܕܐܬܝ ܬܘܡܐ، ܡܨܠܢ ܗܘܐ، ܨܝܡܝ ܗܘܐ، ܘܡܦܠܓܝ ܗܘܐ ܒܪܝܬܐ ܒܝܢ ܚܕ̈ܕܐ، ܝܢ ܓܙܢ ܗܘܐ ܘܡܫܕܪܝ ܗܘܐ، ܡܫܝܚܐ ܐܝܢܐ ܩܕ ܣܘܠܩ ܗܢܐ ܟܡܝܕܝ ܗܘܐ ܕܘܟܬܐ. ܟܠ ܚܕ ܒܫܡܐ ܕܡܫܝܚܐ ܓܙܝܐ، ܚܙܝܢܐ ܦܛܪܘܣ ܒܩܕܡܝܬܐ ܒܐܢܛܝܟܝܐ ܘܒܬܪ ܐܙܝܐ ܪܘܡܐ. ܝܘܚܢܢ ܐܦܣܘܣ، ܡܬܝ ܠܝܗܘܕ، ܝܥܩܘܒ ܠܨܝܘܢ، ܟܠ ܚܕ ܡܢ ܫܠܝܚ̈ܐ ܩܕܝܫ̈ܐ ܠܕܘܟܬܐ. ܐܬܝ ܬܘܡܐ ܐܡܪܐ ܠܗ ܡܝ ܗܩ ܓܙܘܩ ܠܘ ܗܢܕ. ܐܘ ܗܢܕ ܒܘ ܙܒܢܐ ܗܘܐ ܟܬ ܗܘܐ ܐܬܪܐ ܥܣܩܐ. ܐܬܪܐ ܐܢܐ ܐܒܗܬܝܢܐ ܟܡܝ ܠܗ ܒܪܒܪܝܐ. ܐܬܪܐ ܟܬ ܗܘܐ وحش. ܠܐ ܝܕܥܝ ܗܘܐ ܐܠܗܐ. ܥܡܐ ܟܬ ܗܘܐ ܪܚܘܩܐ ܡܢ ܐܠܗܐ. ܐܝܡܝ ܓܙܘܩ ܝܘ ܬܡܐ، ܐܫ ܪܘܚܐ ܩܕܝܫܐ ܢܚܬ ܗܘܐ ܥܠ ܬܘܡܐ. ܬܘܡܐ ܥܒܪ ܪܫܗ ܟܘ ܟܫܬܐ ܒܠܒܗ. ܚܕܝܕܐ ܒܘ ܦܛܪܘܣ ܥܒܪ ܗܘܐ ܟܫܬܐ ܒܠܒܗ، ܚܕܝܕܐ ܒܘ ܫܠܝܚ̈ܐ ܡܚ ܡܙܩܝܦܘܬܐ ܟܠ ܚܕ ܡܗܙܡ ܠܗ ܠܕܘܟܬܐ. ܬܘܡܐ ܡܠܐ ܠܗ ܐܡܪ ܝܐ ܐܚܘܢܘܢܝܕܝ، ܐܡܪ ܐܝ ܕܪܒܐ ܩܒܝܬܘ ܕܙܝܢܐ ܠܘ ܗܢܕ ܘܠܐ ܚܙܐ ܠܝ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܐܡܪ ܐܝܢܐ ܩܕ ܡܫܝܠܝ ܠܝ ܥܠ ܐܘ ܡܘܠܕܝܕܐ، ܟܝܒܝ ܕܒܝܢܐ ܐܚܘܢܝܐ، ܟܝܒܝ ܕܡܓܘܒܢܐ. ܥܠ ܐܘ ܥܡܘܕܝܕܐ، ܥܠ ܐܬܐ ܕܒܪܬܐ، ܥܠ ܐ ܡܝܬܐ ܕܡܩܡ ܠܗ، ܥܠ ܐ ܟܐܒܐ ܕܡܢܚ ܠܗ، ܥܠ ܐ ܣܟܪ ܕܬܪܐ ܠܗ ܕܡܗܠܟܝ، ܐܝܢܐ ܩܕ ܡܫܝܠܝ ܠܝ ܐܘ ܥܡܢܐ، ܟܝܒܝ ܕܡܢܐ ܥܝܫܬܐ ܥܡ ܡܫܝܚܐ، ܘܚܙܐ ܠܝ ܬܕܡܪܬܐ ܪܒܐ ܡܢܗ. ܒܣ ܐܝܢܐ ܩܕ ܡܝܪܝ، ܚܙܐ ܠܘܟ ܩܝܡܬܝܕܐ، ܝܢ ܒܩܝܡܬܝܕܐ ܟܘܐ ܠܢ خلاص. ܚܙܐ ܠܘܟ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܐܡܪ ܠܝܒܝ ܡܕܥܪܢܐ. ܠܝܒܝ ܕܘܡܢܐ ܕܚܙܝܐ ܠܝ، ܒܕܘܡܢܐ ܠܗ ܠܐ ܐܢܐ، ܐܠܐ ܐ ܬܠܡܝ̈ܕܐ ܩܕܝܫ̈ܐ ܟܡܝ ܕܚܙܐ ܠܗ. ܐܝܢܐ ܩܕ ܠܐ ܚܙܐ ܩܝܡܬܐ ܕܡܫܝܚܐ، ܡܢ ܟܡܦܪܫ ܡܢ ܣܗܕ̈ܐ. ܐܘ ܕܪܒܐ ܕܝ ܣܗܕܘܬܐ، ܐܘ ܕܪܒܐ ܪܒܐ ܕܝ ܩܕܝܫܘܬܐ ܝܘ. ܒܣ ܡܫܝܚܐ، ܐܝ ܙܩܝܦܘܬܝܕܐ، ܐܘ ܡܘܬܝܕܐ ܟܡܦܪܫ ܡܢ ܣܗܕ̈ܐ، ܠܝܢ ܡܫܝܚܐ ܩܐܡ ܒܝܢ ܡܝ̈ܬܐ. ܐ ܣܗܕ̈ܐ ܠܐ ܩܝܡܝ، ܒܘ ܡܬܝܐ ܕܐܬܐ ܠܗ ܓܩܝܡܝ، ܓܩܬܐ ܕܘܟܬܐ ܒܣܡܬܐ ܒܡܠܟܘܬܐ ܕܫܡܝܐ. ܐܠܐ ܗܪ ܟܐ ܠܐ ܩܝܡܝ. ܗܘ ܗܘܟܐ ܟܡܦܬܟܪ، ܗܘ ܗܘܟܐ ܟܡܫܓܠ، ܒܬܪ ܡܢ 8 ܝܘܡ̈ܐ، ܐܬܐ ܡܪܢ ܝܫܘܥ ܡܫܝܚܐ ܠܩܐ ܚܪܬܐ، ܗܘܠܐ ܠܢ ܫܠܡܐ، ܥܒܪ ܒܝܢܬܝܗܝ، ܡܚܘܠܐ ܠܢ ܠܩܐ ܚܪܬܐ ܐܝܕܬ̈ܐ، ܪܓܠܬ̈ܐ، ܚܨܪܝܬܐ، ܐܕܥܝܢܐ ܩܬܗ، ܠܐ ܐܝ ܗܝܡܢܘܬܐ ܕܫܠܝܚ̈ܐ، ܐܠܐ ܐܝ ܗܝܡܢܘܬܐ ܕܬܘܡܐ، ܪܘܚܗ، ܐܕܥ ܡܚܘܐ ܠܗ. ܐܝܢܐ ܩܕ ܚܙܐ ܠܗ ܬܘܡܐ ܐܝܕܬ̈ܐ، ܪܓܠܬ̈ܐ ܘܚܨܪܝܬܐ، ܕܘܟܬܐ ܕܘ ܒܝܬ ܡܩܕܝܣ، ܡܙܥܩ ܠܗ ܒܩܘܠܐ، ܐܡܪ ܠܗ: ܝܐ ܡܪܝ ܝܐ ܪܒ، ܡܪ ܘܐܠܗܝܕܝ. ܐܡܪ ܠܗ ܝܫܘܥ: ܐܘܕܐ ܕܚܙܐ ܠܘܟ ܠܝ ܡܗܝܡܢ ܠܘܟ. ܛܘܒܐ ܠܐܢܝ ܕܚܙܐ ܠܢ ܠܝ ܕܡܗܝܡܢ ܠܗ. ܘܛܘܒܐ ܠܢ ܟܠܝܢܐ ܝܘ. ܐܚܢܢ ܠܐ ܚܙܐ ܠܢ ܩܝܡܬܐ ܕܡܫܝܚܐ. ܠܐ ܚܙܐ ܠܢ ܕܘܟܬܐ ܕܐ ܒܣܡܪܝܕܐ. ܠܐ ܚܙܐ ܠܢ ܕܘܟܬܐ ܕܐ ܒܣܡܪܐ ܒܪܓܠܬ̈ܐ ܘܚܨܪܝܬܐ، ܒܣ ܟܡܗܝܡܢܝܢܐ ܠܘ ܓܠܝܘܢ. ܟܡܗܝܡܢܝܢܐ ܠܐܢܐ ܐܒܗܬܝܕܢ. ܟܡܗܝܡܢܝܢܐ ܠܝ ܟܗܢܘܬܐ، ܡܢ ܦܝܡܐ ܠܦܝܡܐ، ܡܢ ܟܬܒܐ ܠܟܬܒܐ، ܡܢ ܬܫܥܝܬܐ ܠܬܫܥܝܬܐ، ܕܡܢܛܪܐ ܠܢ ܐܝ ܬܫܥܝܬܬܐ ܒܣܡܬܐ. ܐܝܢܐ ܩܕ ܚܙܐ ܠܗ ܬܘܡܐ، ܗܘ ܕܟܦܪ، ܗܘ ܕܕܥܦ ܗܘܐ، ܗܘܐ ܕܚܕܝܡ، ܗܘܐ ܕܩܚܝܛ، ܐܢܐ ܩܐ ܒܫܘܒܗܪܐ، ܐܙܝܐ ܝܘ ܩܐ ܕܝ ܙܘܥܬܐ ܡܢ ܠܒܐ، ܐܡܪ ܐܢܐ ܩܐ ܓܙܝܢܐ ܠܘܗܢ. ܐܢܐ ܩܐ ܓܙܝܢܐ ܕܡܒܫܪܢܐ. ܐܝܢܐ ܩܐ ܕܡܝ ܚܙܐ ܠܘܟ ܩܝܡܬܐ ܕܡܫܝܚܐ ܒܝܢ ܡܝ̈ܬܐ، ܒܫܘܒܗܪܐ ܒܡܥܠܢܐ ܩܠܐ ܕܡܠܐܟ̈ܐ ܚܙܝܐ ܠܝ، ܘܟܣܗܕܢܐ ܕܩܐܡ ܒܝܢ ܡܝ̈ܬܐ، ܘܥܒܪܐ ܕܐܠܗܐ، ܘܒܘ ܡܕܢܐ ܡܟܪܙܬܐ ܝܠܢ ܡܝ ܚܛܝܬܐ ܝܠܢ، ܕܝܪܢܐܝܬ ܒܒܐ ܝܠܢ ܐܕܡ، ܘܝܐ ܡܝܕܢ ܚܘܐ. ܚܬܐ ܟܐ ܬܪܢܝܐ، ܟܡܝ ܬܘܡܐ ܫܠܝܚܐ ܨܘܥܬ̈ܐ ܙܠܝܩ̈ܐ ܗܘܝܐ. ܐܝܢܐ ܩܐ ܕܡܚܬ ܠܗ ܨܘܥܬ̈ܐ ܥܠ ܓܪ̈ܚܐ ܕܡܫܝܚܐ، ܟܕ ܥܓܘܒܐ ܦܬܝܚܝ. ܗܬܐ ܝܕܥܬܐ ܝܢ ܐܒܗ̈ܬܐ ܕܝܕܢ ܘܡܪܝ ܝܥܩܘܒ ܟܡܐ ܕܟܪܝ ܥܡ ܕܢܢܝ ܒܡܡܪ̈ܐ ܘܒܟܬܒܝܬ̈ܐ. ܒܬܪ ܕܚܙܐ ܠܗ ܡܫܝܚܐ، ܬܒܬ ܠܗ، ܐܝܡܠܟܘܬܐ ܗܘ ܒܗܝܡܢܘܬܐ ܗܘ ܚܝܐ. ܦܛܪܘܣ ܕܟܦܪ، ܒܘ ܡܙܒܐ ܕܐܙܝܐ ܪܘܡܐ، ܐܝܢܐ ܩܐ ܕܨܠܘܒܐ ܒܬܪ ܕܡܒܫܪ ܠܗ ܘܐܠܦܝܐ ܡܠܛܐ ܠܗ ܠܡܫܝܚܝܘܬܐ، ܐܝܢܐ ܩܐ ܕܢܝܪܘܢ ܡܠܟܐ ܕܒܥܐ ܕܨܠܒ ܠܗ، ܥܠ ܡܩܠܐ ܨܠܘܒ ܠܗ، ܐܡܪ ܠܘܟ ܫܘܝܢܐ ܕܒܝܢܘܟ ܓܘ ܡܪܝ. ܗܘ ܓܙܥܝ ܠܘ ܡܣܝܦܐ، ܠܘ ܡܘܬܐ، ܠܘ ܕܩܛܥܝ ܪܫܝܗ، ܠܘ ܬܡܐ ܠܗ. ܚܬܐ ܬܘܡܐ ܫܠܝܚܐ، ܐܝ ܬܫܥܝܬܐ ܝܠܗ ܕܐܙܝܐ ܠܘܗܢ ܬܫܥܝܬܐ ܓܠܒܐ ܒܣܡܬܐ ܝܐ، ܬܠܬܐ ܒܝܪܚܐ ܕܫܒܥܐ ܕܘܟܪܢܐ ܕܡܪܝ ܬܘܡܐ، ܐܝܢܐ ܩܝܘ ܚܟܡܚܟܐ ܒܪܘܝܚܘܬܐ، ܘܡܝܕܐ ܕܣܡ ܠܗ ܡܪܝ ܬܘܡܐ ܒܘܗܢ. ܬܫܥܝܬܐ ܓܠܒܐ ܓܠܒܐ ܒܣܡܬܐ ܝܐ. ܘܐܝܢܐ ܩܐ ܕܚܙܝܢܐ ܒܝ ܬܫܥܝܬܐ ܕܫܠܝܚ̈ܐ ܩܕܝܫ̈ܐ، ܟܠ ܚܕ ܒܫܟܠ ܐܗܐ ܚܝ̈ܐ ܡܬܡܝ ܠܗ. ܗܡ ܣܘܕܘܬܐ، ܗܡ ܩܛܥܐ ܪܫܝܗ، ܗܡ ܨܠܘܢܐ ܥܠ ܩܝܣܐ ܕܨܠܝܒܐ، ܒܣ ܠܟܡܐ ܗܡ. ܐܕܝܐ ܓܘ ܚܝ̈ܐ ܕܟܬܢܐ ܕܝܦ̈ܐ، ܣܥܘܪ̈ܐ، ܢܘܟܪ̈ܝܐ، ܥܠ ܐܝ ܐܪܥܬܐ، ܘܐܝ ܣܘܕܘܬܐ ܩܝܬܐ ܝܐ، ܐܕܝܐ ܒܝ ܘܣܛܐ ܕܩܬܠܐ ܕܘܟܬܐ ܒܣܡܬܐ ܒܡܠܟܘܬܐ ܕܫܡܝܐ. ܟܡܐ ܩܐ ܦܘܠܘܣ ܫܠܝܚܐ ܐܡܪ ܠܗ، ܒܐܢܝ ܐܓܪ̈ܬܝܕܐ، ܓܠܒܐ ܡܫܬܩܢܐ، ܓܠܒܐ ܟܒܥܢܐ ܕܐܙܝܢܐ ܓܒ ܡܫܝܚܐ، ܒܣ ܥܠ ܐܝ ܐܪܥܐ ܕܟܐ ܣܡܟܝܬܐ ܠܫܢܝ، ܟܒܥܢܐ ܦܫܢܐ ܓܘ ܟܪܙܢܐ ܕܡܘܠܦܢܐ، ܕܡܠܛܝܢܐ ܢܫ̈ܐ ܠܡܫܝܚܐ. ܒܬܪ ܕܢܚܬ ܪܘܚܐ ܩܕܝܫܐ، ܒܬܪ ܕܡܣܠܟ ܡܫܝܚܐ ܠܫܡܝܐ، ܚܕܝܢܝ ܘܣܡܝ ܘܠܘܬܬܐ ܘܘܓܒ ܕܝܬܐ. ܘܐܝܢܐ ܩܐ ܕܗܘܠܐ ܠܢ ܐܘ ܫܘܠܛܢܢܐ ܘܐܦܣܩܘܦܘܬܐ ܘܐܝ ܪܒܘܬܬܐ ܕܗܘܠܐ ܠܢ، ܒܣ ܚܕ ܡܕܐ ܠܡܪܐ ܠܢ ܒܕܘܬ ܪܚܐ ܥܠ ܐܝ ܐܪܥܬܐ. ܡܚܘܠܐ ܠܢ ܒܝ ܥܪܒܝܬܐ ܠܫܢܘ ܫܡܝܠܝ. ܐܢܐ ܫܒ ܪܘܬܚܢܟܘ ܘܛܪܕܢܟܘ، ܒܣ ܐܘ ܐܓܪܬܘ ܓܠܒܐ ܪܒܐ ܓܕܘܐ ܒܫܡܝܐ. ܘܫܠܝܚ̈ܐ ܩܕܝܫ̈ܐ، ܕܒܬܪ ܡܢܝܗܝ ܐܝ ܟܗܢܘܬܐ ܐܙܝܐ ܡܚܐ ܠܚܪܢܐ، ܟܠ ܒܛܝܒܘܬܐ ܕܐܠܗܐ ܕܡܛܝܐ ܠܢ ܝܐ ܠܐܕܝܘܡ. ܐܘܪܚܬܐ ܕܪܗܝܒ ܕܫܠܝܚ̈ܐ ܩܕܝܫ̈ܐ، ܟܠܙܡ ܕܠܘ ܚܕܢܘܬܐ ܕܠܘ ܟܣܠܐ، ܐܚܢܣܢ ܐܘܪܚܬܐ ܘܕܪܚܬܝܢܐ ܠܗ. ܐܝܢܐ ܩܐ ܕܒܥܝܢܐ ܐܝ ܥܕܬܐ ܕܘܝܐ ܥܫܢܬܐ ܩܘܝܬܐ. ܐܝܢܐ ܩܐ ܕܒܥܝܢܐ ܐܘ ܥܡܐ ܕܗܘܐ ܩܘܝܐ، ܥܝܢܝ ܫܘܫܛܐ، ܪܗܛܐ، ܝܘܠܦܢܐ، ܐܝ ܡܠܬܐ ܕܐܠܗܐ ܕܐܝܡܐ ܟܠܙܡ ܡܫܡܥܝܢܐ ܠܗ. ܠܩܕ ܓܠܒܐ ܠܘ ܡܕܠܟ ܕܥܝܢܐ، ܐܠܐ ܡܕܠܟ ܕܥܝܢܐ، ܚܠܟܐ ܕܐܝܕܐ ܒܕܘܒܐ ܘܫܘܦܐ. ܘܝܘܠܦܢܐ ܪܘܚܢܝܐ ܓܠܒܐ مهم ܝܐ ܠܘ خلاص ܕܚܝ̈ܐ. ܡܘܚܐ ܕܐܝܡܐ ܟܠܙܡ ܕܡܦܕܫܝܢܐ ܘܕܟܪܚܝܢܐ، ܚܬܐ ܕܡܝܬܒܬܝܢܐ ܒܗܝܡܢܘܬܐ ܕܡܪܢ ܝܫܘܥ ܡܫܝܚܐ. ܟܕ ܕܪܒܐ ܡܫܝܚܐ ܫܦܩܐ ܠܘ ܫܡܝܕܐ، ܡܬܒܬ ܠܗ ܫܠܝܚ̈ܐ ܩܕܝܫ̈ܐ، ܟܬܘܢ ܗܝܙܐ، ܟܬܘܢ ضعيف، ܟܬܘܢ ܠܩܕ ܛܩܘܣܐ، ܠܩܕ ܟܦܪܝ ܗܘܘ، ܠܩܕ ܪܚܩܝ ܗܘܘ ܡܢ ܐܠܗܐ. ܝܗܘܕܐ ܡܣܠܡ ܠܗ ܘܦܛܪܘܣ ܐܡܪ ܠܘܟ ܝܕܥܢܐ ܠܗ، ܘܬܘܡܐ ܐܡܪ ܕܠܘ ܒܨܘܥܬܝ ܕܡܚܬܘ ܠܗ ܒܘܬ ܕܐܢ ܓܪ̈ܚܐ ܠܟ ܡܗܝܡܢܐ، ܒܣ ܐܝܢܐ ܩܐ ܕܢܚܬ ܪܘܚܐ ܩܕܝܫܐ ܡܒܕܠܝ. ܘܪܘܚܐ ܩܕܝܫܐ ܕܢܚܬ ܥܠܝܗܝ، ܐܚܢܢ ܡܢܥܡܘܬܝܢܐ ܒܡܥܡܘܕܝܬܐ ܩܕܝܫܬܐ، ܘܠܘ ܠܘܟ ܚܙܝܢܐ ܠܗ، ܒܣ ܪܘܚܐ ܩܕܝܫܐ ܘܟܡܝܕܝܢܐ ܠܗ. ܡܘܚܐ ܘܓܒ ܝܐ ܥܠܝܢܐ، ܟܠ ܚܕ ܕܟܝܐ ܚܕܡܐ ܓܘ ܒܝܬܐ ܕܐܠܗܐ، ܘܚܣܝܐ ܒܚܣܝܘܬܝܕܐ، ܘܟܗܢܐ ܒܟܗܢܘܬܝܕܐ، ܘܫܡܫܐ ܒܡܫܡܫܢܘܬܝܕܐ، ܘܡܠܦܢܐ ܒܡܠܦܢܘܬܝܕܐ، ܘܡܕܒܪܢܐ ܒܡܕܒܪܢܘܬܝܕܐ، ܟܠ ܚܕ ܠܓܪܢ ܕܝ ܡܘܗܒܬܐ، ܟܠܙܡ ܡܚܬ ܦܘܠܚܢܐ، ܗܘܚܐ ܐܘ ܒܝܬܐ ܕܐܠܗܐ ܟܘܐ ܡܗܒܐ، ܐܘ ܒܝܬܐ ܕܐܠܗܐ ܟܘܐ ܡܙܝܢܐ، ܐܘ ܘܒܝܬܐ ܕܐܠܗܐ ܟܘܐ ܫܦܝܪܐ، ܘܗܘܟܐ ܐܠܗܐ ܟܡܒܣܛ ܡܢ ܫܡܝܐ. ܛܠܒܢܐ ܡܢ ܡܪܢ ܝܫܘܥ ܡܫܝܚܐ ܘܪܘܚܐ ܩܕܝܫܐ ܕܟܝܬܘ ܒܝܢܬܝܢܐ، ܥܡ ܕܐܘ ܡܙܡܪܢܐ ܕܘܝܢܐ، ܪܘܚܐ ܩܕܝܫܐ ܠܐ ܬܣܒܢ، ܪܘܚܐ ܩܕܝܫܐ ܠܡܝܕܐ ܟܡܪܝܢܐ. ܐܝܢܐ ܩܕ ܣܝܡܝܢܐ ܚܛܝܬܐ ܠܐ ܟܙܝܐ ܒܣ ܟܓܡܕ. ܐܝܢܐ ܩܕ ܟܓܡܕ، ܠܐ ܟܡܚܣܝܢܐ ܒܪܘܚܐ ܡܫܝܚܝܬܐ ܕܣܝܡܝܢܐ ܐܠܗ. ܬܪܝܢܐ ܕܐܝܡܐ ܪܘܚܐ ܩܕܝܫܐ ܕܘܐ ܥܒܘܕܐ، ܥܒܘܕܐ ܘܡܚܣܠܢ ܒܓܠܛܐ ܘܒܩܘܕܐ ܒܚܛܝܘܬܐ حتى ܕܠܐ ܣܝܡܝܢܐ ܐܠܗ. ܒܘ ܝܘܡܢ̈ܐ ܘܒܘ ܫܒܘܚܬܐ، ܓܠܒܐ ܦܨܚܘܝܐ ܐܢܐ ܒܛܠ ܙܒܢܐ ܕܘ ܟܘܪܘܢܐ، ܕܘ ܟܘܪܘܢܐ ܕܡܫܠܛ ܒܒܪܝܬܐ ܟܠܗ، ܘܟܝܒܝ ܕܡܢܐ ܕܡܓܡܕ ܠܢ، ܡܪܚܩ ܠܢ ܡܚܕܕܐ، ܟܠ ܚܕ ܟܬܝܐ ܒܝܕܘ ܟܬܝܒܐ. ܝܥܢܝ ܐܕܝܘܡ ܡܦܨܚܘܝܐ ܐܢܐ ܕܚܙܝܢܐ ܩܢܘܢܐ ܕܘܠܢ ܕܘ ܩܢܘܢܐ، ܒܣ ܐܝܟܐ ܡܝܩܡ ܚܕܘܬܐ ܝܬܘ ܡܠܝܬܐ، ܠܘܓܠ، ܠܪܘܠ، مناسبات. ܟܠ ܥܕܬܐ ܚܕܙܐ ܗܘܐ ܚܓܐ ܪܘܚܢܝܐ ܒܫܟܠ ܠܗ. ܡܘܚܐ ܛܠܒܝܢܐ ܡܢ ܐܠܗܐ ܡܨܠܝܢܐ، ܕܘ ܟܝܘܢܐ ܕܙܐ ܗܘܐ ܒܝܢܬܝܢܐ، حتى ܐܝ ܪܘܚܐ ܕܝ ܥܕܬܐ ܕܪܚ ܕܡܝܩܡ ܛܘ ܡܝܩܡ. ܐܚܢܢ ܥܡܐ ܕܠܐ ܐܬܪܢܐ، ܕܠܐ ܕܘܟܬܢܐ، ܐܝ ܥܕܬܐ ܕܟܡܠܬܡܐ ܠܗ. ܐܝܢܐ ܩܐ ܐܝ ܥܕܬܐ ܣܕ ܩܕܪܝܢܐ ܐܙܢܐ، ܐܝܢܐ ܩܐܝܐ ܗܕܝ ܗܕܝ ܟܓܡܕܝܢܐ، ܐܠܗܐ ܠܐ ܣܝܡܣܬܢܐ ܟܦܫܪܝܢܐ. ܡܘܚܐ ܒܡܢܣܒܬܐ ܒܛܢ ܙܒܢܐ ܝܪܝܟܐ، ܓܠܒܐ ܓܠܒܐ ܦܨܚܘܝܐ ܐܢܐ ܕܟܠܘܥܪܢܐ ܠܡܕܝܢܬܐ ܕܡܢܝܟܠ، ܠܥܕܬܐ ܕܡܪܝ ܦܛܪܘܣ ܘܡܪܝ ܦܘܠܘܣ، ܕܚܙܝܢܐ ܕܝܪܢܘܝܬ ܐܒܘܢܐ ܐܚܘܪܝܐ ܣܡܘܐܝܠ، ܐܝܫܬܬܐ ܕܟܬܝܐ ܘܝܘܒܠܐ ܕܐܬܠܗ ܕܝܫܠܗ ܕܝ ܟܗܢܘܬܐ، ܒܫܡܝ، ܒܫܡܐ ܕܟܠܝܟܘ، ܟܡܝܢܐ ܥܘܡܪܐ ܝܪܝܟܐ ܕܘ ܐܒܘܢܐ، ܐܠܗܐ ܒܝܠܗ ܨܚܐ ܘܚܝܠܐ ܘܩܠܡܢܐ، ܕܟܬܝܐ ܟܗܢܐ ܪܚܝܡܐ ܥܠܝ، ܕܟܬܝܐ ܟܗܢܐ ܪܗܬܐ. ܟܠ ܕܘܟܬܐ ܕܚܙܝܢܐ ܠܗ ܒܡܪܥܝܬܐ، ܐܠܗܐ ܡܕܡ ܠܘܟ ܐܒܘܢܐ، ܐܠܗܐ ܡܘܦܩ ܠܘܟ، ܘܒܝܠܘܟ ܕܐܝܡܐ ܚܝܠܐ ܘܩܠܡܢܐ. ܫܡܫܢܐ ܐܪܟܕܝܩܘܢ، ܪܫܐ ܕܡܫܡܫܢ̈ܐ، ܦܟܪܝ، ܐܠܗܐ ܒܝܠܘܟ ܚܝܠܐ ܘܩܠܡܢܐ ܫܡܫܐ، ܕܘ ܩܘܠܐ ܚܠܝܐ ܒܣܝܡܐ ܕܡܦܨܚܬ ܐܠܫܡܘܥ̈ܐ ܟܘܬܐ ܕܝ ܨܠܘܬܐ. ܐܠܗܐ ܡܢܚ ܠܘܟ ܫܡܫܐ ܘܚܝܠܐ ܕܐܠܗܐ. ܬܘܕܝ ܠܫܡܫ̈ܐ ܟܠܗ ܕܡܕܒܚܐ، ܕܟܬܢܐ ܒܘ ܡܕܒܚܐ، ܘܕܠܬܢܐ ܒܘ ܡܕܒܚܐ، ܕܟܬܢܐ ܝܬܝܒ̈ܐ، ܐܘ ܕܟܬܢܐ ܠܪܘܠ، ܡܘ ܟܝܘܢܐ ܕܩܕܪܝ ܕܘܬܢ، إن شاء الله ܥܕܬܐ ܗܘܬܐ ܒܠܬܡܝ ܠܚܪܬܐ ܕܩܕܪܝܢܐ، ܚܕܡܝܟܢ ܕܡܠܝܢܐ ܐܓܘܕܐ، ܕܡܝܢܐ ܩܘܠܐ ܚܠܝܐ ܒܣܝܡܐ. ܘܡܘܬܒܐ ܕܝ ܥܕܬܐ، ܟܠ ܚܕ ܒܘܫܡܐ ܘܡܝܩܪܐ، ܡܠܦܢܬܢܐ، ܟܬܝܐ ܓܠܒܐ ܪܚܝܡܐ ܥܠܝ ܒܝܢܐ، ܟܠ ܚܕ ܒܘܫܡܐ ܕܟܘ ܡܝܩܪܐ، ܟܬܝܬܘ ܡܝܩܪܐ، ܐܣܝܐ، ܓܠܒܐ ܦܨܚܘܝܐ ܐܢܐ ܒܛܢ ܙܒܢܐ ܕܚܙܝܪܝܟܘ، ܐܠܗܐ ܒܝܠܟܘ ܨܚܐ ܚܝܠܐ ܘܩܠܡܢܐ، ܐܠܗܐ ܡܩܘܠܟܘ، ܟܠܝܟܘ، ܟܠ ܚܕ ܒܘܫܡܐ ܕܟܘ ܡܝܩܪܐ، ܡܒܢܝܟܠ، ܡܗܪܢܐ، ܡܐܣܠ ܕܐܬܝܬܘ، ܐܝܟܐ ܕܟܬܝܬܘ، ܫܝܢܐ ܒܫܠܡܐ ܦܨܚܘܝܐ ܐܢܐ، ܛܠܒܢܟܘ ܥܐܕܐ ܒܪܝܟܐ، ܚܝܠܐ ܘܩܠܡܢܐ، ܘܥܘܡܪܐ ܝܪܝܟܐ ܠܟܠܝܟܘ، ܠܐܒܘܢܐ ܐܚܘܪܝܐ ܣܡܘܐܝܠ ܟܗܢܐ ܕܟܘ ܡܝܩܪܐ، ܠܘ ܡܘܬܒܐ، ܠܣܝܥܬܐ ܕܢܝܫ̈ܐ، ܐܠܫܡܫ̈ܐ ܘܥܠܝܡ̈ܐ، ܐܠܗܐ ܡܒܪܟ ܥܠܝܟܘ، ܒܫܡܐ ܕܐܒܐ ܘܕܒܪܐ ܘܕܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ.